ອັນນີ້ຄືຂັ້ນຕອນການກໍ່ໄສ້ກະຕິບຂ້າວ. ແລ້ວບາດນີ້ເພິ່ນກໍວ່າ ຍາຍ ຕອນຈົບມັນນະ ເຂົາຈົບແນວໃດ ເຂົາຈົບທາງໃດ? ນີ້ເດີ ຕອນຈົບກໍຄືຈົບທາງດ້ານຊ້າຍ ເຫັນບໍ່ ມັນຊິມີສາມເສັ້ນ ນີ້ ຈົບທາງດ້ານຊ້າຍ ຊິມີສາມເສັ້ນ ທາງນີ້ຊິເປັນ ຄູ່ນີ້ຊິເປັນສອງເສັ້ນ ຈົບຝັ່ງນີ້ ເວລາເຮົານັບຫຼືອີ່ຫຍັງ ມັນກໍຊິລົງໂຕພໍດີ. ຈົບຕອກເສັ້ນຝັ່ງຊ້າຍ ກໍຄືເອົາຕອກເສັ້ນນີ້ເຂົ້າມານີ້ ບາດນີ້ກໍຊິມານັບ ນັບເປັນຄູ່ ນັບກໍນັບເປັນຄູ່ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 ນີ້ເຮົານັບເຮົາໄດ້ຕາມທີ່ເຮົາຢາກໄດ້ໜ່ວຍສ່ຳໃດແລ້ວ ເຮົາກໍສີກອອກເລີຍ ນັບເປັນຄູ່ແລ້ວສີກອອກຈັ່ງຊີ້ ສີກໃຫ້ມັນອອກຈັ່ງຊີ້ ແລ້ວກໍນັບຈາກຄູ່ນີ້ໄປ ໜຶ່ງ ສອງ ສາມ ຫົກເສັ້ນ ນີ້ເສັ້ນທີຫົກ ເຮົາກໍສີກອອກຄືກັນ ແລ້ວກໍເອົານິ້ວມືສອດເຂົ້າຂ້າງລ່າງ ແລ້ວກໍດຶງ ນີ້ ແບບນີ້ເລີຍ ງ່າຍໆ ແລ້ວເຮົາກໍຈອດກັນ ກໍຊິແບບ ຈອດກັນລົງໂຕພໍດີເປະ ບໍ່ມີຂີ້ ບໍ່ມີອັນນັ້ນ ແບບນີ້ເລີຍ ຫຼືຜູ້ໃດເຮັດສູດນີ້ກໍຄອມເມັນມາບອກກັນນຳເດີ.